ଆପଣମାନକେ ଭତ୍ତା ଟଙ୍କା ମିଲବା 3000 ଟଙ୍କା ଆଜ୍ଞା। ସେ ଭତ୍ତା ଟଙ୍କାଟା କେବେ ମିଲବା, ସେଟା ମୁଇଁ ଆଜି ଇ ଭିଡ଼ିଓରେ ଆପଣମାନକେ ବୁଝାମି ଆର୍ କହେମି। ଆପଣମାନେ ଖାଲି ମନ ଧ୍ୟାନ ଦେଇକରି ଭିଡ଼ିଓକେ ଦେଖୁଥୁନ୍ ଲାଷ୍ଟ ତକ୍। କେନ୍ କେନ୍ ସେ ଭତ୍ତା ଟଙ୍କାଟା 3000 ଟଙ୍କା ପାଇବେ, କେନ୍ 2000 ଟଙ୍କା ପାଇବେ, ସେଟା ମୁଇଁ ଆଜି ଇ ଭିଡ଼ିଓରେ ବତାମି ଆଜ୍ଞା। ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡ଼ିଓକେ ଦେଖୁଛନ୍ ବେଲେ ଭିଡ଼ିଓକେ ଲାଇକ୍ କରିକିନା ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ। ଭତ୍ତା ଟଙ୍କା 3000 ଟଙ୍କା ଆପଣମାନକେ ମିଲୁଛେ ଆର୍ ମିଲବା ଆଜ୍ଞା। ସେଟା କେନ୍ ମାନକେ 3000 ଟଙ୍କା ମିଲୁଛେ ଆର୍ କେନ୍ ମାନକେ 3000 ଟଙ୍କା ମିଲବା, ସେଟା ମୁଇଁ ଆପଣମାନକେ କହୁଛେ, ଶୁନୁନ୍। ଆପଣମାନକେ ଯଦି ବି 80 ବର୍ଷଟା ହେଇଛେ, ଆପଣମାନେ 3000 ଟଙ୍କା ଭତ୍ତା ପେନ୍ସନ୍ ପାଉଛନ୍ ଆଜ୍ଞା। ଯେନ୍ ମାନକେ 80 ବର୍ଷଟା ହେଇଛେ, ସେମାନେ 3000 ଟଙ୍କା ଭତ୍ତା ପେନ୍ସନ୍ ପାଉଛନ୍, ଭତ୍ତା ଟଙ୍କାଟା ପାଉଛନ୍ ଆପଣମାନେ, 80 ବର୍ଷ ହେଇଛେ ବେଲେ। ତାପରେ ସେକେଣ୍ଡ ନେ କେନ୍ ମାନକେ 3000 ମିଲବା? ଦେଖୁନ୍, ଯେନ୍ ମାନକେ ହ୍ୟାଣ୍ଡିକ୍ୟାପ୍ ଅଛନ୍, ଯେନ୍ ମାନେ ବିକଲାଙ୍ଗ, ଆପଣମାନେ ବୁଝିପାରୁଥିବେ, ଯେନ୍ ମାନେ ହ୍ୟାଣ୍ଡିକ୍ୟାପ୍ ଅଛନ୍, ସେ ଲୋକର୍ ଗୁଟେ ଡିଜାବିଲିଟି ସାର୍ଟିଫିକେଟ୍ ଅଛେ ଆଜ୍ଞା। ଯେନ୍ ମାନେ ହ୍ୟାଣ୍ଡିକ୍ୟାପ୍ ଅଛନ୍, ଭିଡ଼ିଓକେ ଦେଖୁଛନ୍, ସେମାନେ ଜାନିଥିବେ, ତାକର୍ ଡିଜାବିଲିଟି ସାର୍ଟିଫିକେଟ୍ରେ 80% ଅଛେ ବେଲେ ଆପଣମାନକେ 3000 ଟଙ୍କା ଭତ୍ତା ମିଲବା ଆଜ୍ଞା। ଆପଣମାନେ ପାଉ ବି ଥିବେ, ମୁଇଁ କହି ନି ପାରେ। ଆପଣମାନେ ନେଇ ବି ପାଇବାର୍ ବେଲେ ଆପଣମାନେ ଯାଇକରି ଆପ୍ଲାଏ କରୁନ୍। ଯେନ୍ ମାନକର୍ ଡିଜାବିଲିଟି ସାର୍ଟିଫିକେଟ୍ରେ 80%ଟା ଅଛେ, ସେମାନକେ ଭତ୍ତା ଟଙ୍କାଟା 3000 ଟଙ୍କା ମିଲବା। ତାପରେ ଦେଖମା, ଯାହାକେ 60 ବର୍ଷଟା ପୁରିଛେ, ସେ ଲୋକକେ କେତେ ଟଙ୍କା ମିଲବା ଆଜ୍ଞା? ଯାହାକେ 60 ବର୍ଷଟା ହଉଛେ, ସେମାନକେ, ଆପଣମାନେ 1000 ଟଙ୍କା ପାଉଛନ୍ ଏବେ, 60 ବର୍ଷଟା ହେଇଛେ, ଆପଣମାନେ 1000 ଟଙ୍କା ଏକା ପାଇବେ। 60 ବର୍ଷ ହେଇଛେ ବେଲେ ଆପଣମାନେ 3000 ଟଙ୍କା ନେଇ ପାଉନ୍। ଆପଣମାନକେ ୟୁଟ୍ୟୁବ୍ ମାନକେ ବହୁତ ସାରା ଭିଡ଼ିଓରେ ଆପଣମାନକେ 3000 ଟଙ୍କା ଭତ୍ତାଟା ମିଲବା ବୋଲି କହୁଛନ୍, ହେଲେ ଆପଣମାନକେ 3000 ଟଙ୍କା ଭତ୍ତା ନେଇ ମିଲେ ଆଜ୍ଞା। ଯାହାକେ 60 ବର୍ଷଟା ହେଇଛେ, ସେମାନକେ 60 ବର୍ଷ ହେଲା ଲୋକେ 1000 ଟଙ୍କା ଭତ୍ତାଟା ମିଲବା, ଆର୍ ଯାହାକେ 80 ବର୍ଷ ହେଇଛେ, ସେମାନେ 3000 ଟଙ୍କା ଭତ୍ତାଟା ପାଇପାରବେ। ଯେନ୍ ମାନକେ 80 ବର୍ଷଟା ପୁରିଗଲା, ସେମାନେ 3000 ଟଙ୍କା ଭତ୍ତା ପେନ୍ସନ୍ଟା ପାଇପାରବେ ଆଜ୍ଞା। ଆର୍ ଯେନ୍ ମାନେ ହ୍ୟାଣ୍ଡିକ୍ୟାପ୍ ଅଛନ୍, ବିକଲାଙ୍ଗ ଅଛନ୍, ସେମାନେ ପାଇପାରବେ ଆମର୍ ଭତ୍ତା ଟଙ୍କା 3000 ଟଙ୍କା। ସେମାନଙ୍କରଟା ନେଇ ମିଲବାର୍ ବେଲେ ଯାଇକରି ଆପ୍ଲାଏ କରୁନ୍, ଆପଣଙ୍କରଟା ଭତ୍ତା 3000 ଟଙ୍କା, ଆପଣଙ୍କ ଡିଜାବିଲିଟି 80% ଅଛେ ବେଲେ ଆପଣମାନେ ଭତ୍ତା ଟଙ୍କା 3000 ପାଇପାରବେ। ଆର୍ ଯାହାକେ 80 ବର୍ଷ ହେଲାନେ, ସେମାନେ ଭତ୍ତା ଟଙ୍କା ନେଇ ପାଇବାର୍ 3000 ବେଲେ ଆପଣମାନେ ବି ଯାଇକରି ଆପ୍ଲାଏ କରୁନ୍ ଆଜ୍ଞା। କାଣାକି ଘରେ ବସିଛନ୍? ଆପଣମାନେ ଯାଇକରି ଆପ୍ଲାଏ କରୁନ୍। ଆପଣମାନେ ବି 80 ବର୍ଷ ହେଇଛେ ବେଲେ ଆପଣମାନକେ 3000 ଟଙ୍କା ଭତ୍ତା ପେନ୍ସନ୍ଟା ମିଲବା ଆଜ୍ଞା। ତ ଭିଡ଼ିଓଟା ଏତେ ଥିଲା। ଭିଡ଼ିଓ ଭଲ୍ ଲାଗଲା ବେଲେ ଆମର୍ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ। ଯେନ୍ତା ସରକାର ତରଫରୁ ନୂଆ ନୂଆ ଅପଡେଟ୍ ମାନେ ଆସୁଥିସି ଆଜ୍ଞା, ଆମର୍ ଭିଡ଼ିଓରେ ଆପଣମାନେ ପହେଲା ଦେଖବାକେ ପାଇବେ। ଧନ୍ୟବାଦ।